Singdan du unggi magrit sai. Unggi sha ai da. Kai. Unggi sha hpang ai da. Oh, nu ba ma. Nu ba ma sha tawng a. Shan nu ba gaw unggi magrit sha ai da, dai pawt gaw. Wa gaw ntu ntu san na da. Iya. Oi. Oi, kai mu da lo. Koi, my sister. My sister ye. Sam na my sister ngo. My sister. Kai mu ye. Du du. Tat jami tat. Hkawng ta hte galam ta jup rap. Ha! 5 လပြည့် Singdan du ကတော့ ကြက်ပေါင်ကိုက်နေပါတယ်။ Kanishta manga hpring sai. Iya. Oi. Pe. Pe. Tat bang tat de lo. Kai mu re. Kai mu re du da. Ko. Ke. စစ်စော်နံခတ်ပြီး အစိုက်ရှားကျယ်ပါတော့ပါ။ နံကိုစိုက်မုတ်စိုက်ဝမ်းသူနော်။ အတော့သူအစိုက်။ No, ฉันมีคนเชื่อเธอ မမျောဆရာကြီးဦးကြီးပေါ်မှာ ဘာနာနာလူလူဦးကြီးနာငါမူရှာ။ ရှိဝချက်ပေါင်ဖြတ်ကိုက်နာ ချက်ကိုပဲမကမ်ရှာ။ ရောက်တော့ ပေါင်ရှာတော့။ တူတူ မမနော် မဝလာမလာ မဝချက်မလူလူရမ်းပါချက် လူဘာမကရှာလို့ လူဘာမကရှာ အိုလူလူမကဲ လူလူမရှာမြေလာရ အေး တခါချက်ကပြေးလားနော်။ ကွဲ ဆောက်ခါခါ ကွဲ ကဲ မိုးရ မတို့ရုံချာ များပါစနေတယ် ဒီရှန်နီပါရှိဒီရောဆို ယုံများပါစ ဒီရမ်းကွန်ကြ ကဲ ကွန်ကြ ကွန်မိုးရရ ကွဲ ရှက်တတ်ခါ ကွဲ ကွဲ မနော် ရှန်နီဘင်းတီ ရမ ရမ ရမရှန် ရမ တူပါ နင်ကိုရှန်မ့ သက်စစ်ကူပါထားပါ ဟေး နောက် 4-5 လဆို မရတော့ဘူး။ သူ့လျှာ နည်းနည်းမှ ယူစားလို့မရဘူး။ ငါမကောင်းနေရှာ အမြအလုံးတူ အန်ရုံအမြအရှိ ကဲ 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 လတ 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 ရုံအရှိနေ ရုံအရှိနေ စစ်စနံပါတ်ချီအရှင်ချတော့ စင်တပ်တူ ရုံအရှိ ကဲ နုဘဝရမ်းကျေရှာယ စင်တန်တူဘန်အို စင်တန်တူဝလာတယ ရှန်တော့ ငါလည်းပဲ ကဲ ကဲ ကျေ စင်တန်တူ ကဲ ကျေ ကဲ ကျေ ဘာကရလဲရှိလား စင်တန်တူဝလာ ခုနဒီတော့လား ကဲ ကျေ ဆိုင် စင်တန်တူပါ။